ጻኡ ንኡሰ ክርስቲያን፣ ንኡሰ ክርስቲያን። ኦ እግዚኦ አምላክነ ዘበእንተ አፍቅሮትከ ሰብአ እንተ ኢትትነገር ፈነውኮ ለወልድከ ዋሕድ ውስተ ዓለም ከመ ይሚጥ ኀቤከ በግዐ ዘተገድፈ። ናስተበቍዕ ኀቤከ ኦ ሊቅነ ኢታብአነ ለድኅር ሶበ ንቀርብ ኀበ ዝንቱ ቍርባን መፍርህ ዘእንበለ ደነስ ወአኮ ዘንትዌከል በጽድቅነ ዳእሙ ኀበ ምሕረትከ። ኦ እንተ አፍቀርካ ለዛቲ ዘመድነ ንስእል ወናስተበቍዕ እምነ ኂሩትከ ኦ መፍቀሬ ሰብእ ከመ ለነ ይኩነነ ለኵነኔ ለአግብርቲከ ወለኵሉ ሕዝብከ ዝንቱ ምስጢር ዘረሰይካሁ ለመድኃኒትነ አላ ይኩን ድልወ ለመድኃኒትነ ወለደምሳሴ አበሳነ ወሰራዬ ንዝህላልነ። ስብሐት ወክብር ለስምከ ቅዱስ አብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም። ዲከን ተንሥኡ። ተንሥኡ ለጸሎት ለሕዝብ ይብል። እግዚኦ ተሣሃለነ። Please ካህን። ሰላም ለኵልክሙ ምስለ መንፈስከ። ይካ። Please። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእነ ወመድኃኒነ ኢየሱስ ክርስቶስ ንስእል ወነዐጽብ እምነ ኂሩትከ ኦ መፍቀሬ ሰብእ። ተዘከር እግዚኦ ሰላመ ቤተ ክርስቲያንከ ቅድስት አሐቲ ጉባኤ እንተ ሐዋርያት እንተ ተሀሉ እስከ አጽናፈ ዓለም። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በኀበ እግዚአብሔር። ይካ። Please። ኵሎ ሕዝበ ወኵሎ መራሕየ ባርኮሙ። ሰላመ እንተ እምሰማያት ፈኑ ውስተ አልባቢነ ለኵልነ ወሰላመ ሕይወትነ ጸግወነ ባቲ ጸግዋ ሰላመ ለሀገሪትነ ኢትዮጵያ ለታዕይካሃ ወለሠራዊታ ወለመኳንንታ ወለሕዝባ ወጉባኤ አህጉሪነ ዘአፍአ ወውስጥ ሰርግዎሙ በኵሉ ሰላም። ኦ ንጉሠ ሰላም ሰላመከ ሀበነ እስመ ኵሎ ወሀብከነ አጥርየነ እግዚአብሔር ወስየነ እስመ ዘእንበሌከ ባዕድ አልቦ ዘነአምር ስመከ ቅዱሰ ንሰሚ ወንጸውዕ ከመ ትሕየው ነፍስነ ወመንፈስነ ቅዱሰ ወኢይትኀየል ሞተ ኃጢአት ላዕሌነ ለአግብርቲከ ወለኵሉ ሕዝብከ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ወይእዜኒ ወዘልፈኒ ወለዓለመ ዓለም አሜን። ይህ ይበል ሕዝብ። People። ኪርያላይሶን። ንፍቅ ዲያቆን፣ ንፍቅ ዲከን፣ assistant deacon። ተንሥኡ ለጸሎት። እግዚኦ ተሣሃለነ። ሰላም ለክሙ። ለኵልክሙ people ሕዝብ ምስለ መንፈስከ። ይካ praise። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ በእንተ ብፁዕ ወቅዱስ ርእሰ ሊቃነ ጳጳሳት አባ ማትያስ ከመ ዐቂበ ይዕቀቦሙ ለነ ብዙኃ ዓመታት ወለመዋዕለ ሰላም ከመ ይፈጽም ዘእምኀቤሁ ሎቱ ዘተአምኖ ለሢመተ ክህነት ዘብዑለ ጸጋ ይጸጉ እግዚአብሔር አምላክነ። ይዲ deacon። ጸልዩ በእንተ ርእሰ ሊቃነ ጳጳሳት አባ ማትያስ እግዚእነ ርእሰ ሊቃነ ጳጳሳት ዘሀገር። አባ ኢትዮጵያ ወዲበ ርእሰ ሀገር አበዊነ ብፁዕ ሊቀ ጳጳስነ አባ ዘካርያስ ወኵሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። ይካ ንፍቅ praise፣ assistant praise። እግዚአብሔር አምላክነ ዘኵሎ ትእኅዝ ንስእለከ ወናስተበቍዐከ በእንተ ብፁዕ አባ ማትያስ ከመ ዐቂበ ይዕቀቦ ለብዙኃ ዓመታት ወለመዋዕለ ሰላም ከመ ይፈጽም ዘእምኀቤከ ሎቱ ዘተአመንኮ ለሢመተ ክህነት ምስለ ኵሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት ምስለ ኵሎሙ ፍጻሜ ማኅበራ ለቅድስት አሐቲ እንተ ላዕለ ኵሉ ቤተ ክርስቲያን። ወጸሎተኒ ዘኢይትገበር በእንቲአነ ወእንተ ኵሎሙ ሕዝብከ ተወክፎ አርኅው ሎቱ። ተወክፎ አርኅው ሎቱ መዝገበ በረከትከ። ዓዲ ፈድፋደ ሎቱ ዘመንፈስ ቅዱስ ጸግዎ ጸጋ ከዐው ላዕሌሁ እምሰማይ በረከተከ ከመ ይትባረክ ሕዝብከ። ወኵሎ እንከ ጾሮ ዘያስተርኢ ወዘኢያስተርኢ አግርር ወቀጥቅጥ ታሕተ እገሪሁ ፍጡነ። ወኪያሁሰ እንከ ዕቀቦ ለነ በጽድቅ ወሰላም ለቤተ ክርስቲያንከ ቅድስት። ስብሐት ወጸሎት በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም አሜን። ተንሥኡ ለጸሎት። People፣ ሕዝብ። እግዚኦ ተሣሃለነ። ሰላም ለኵልክሙ፣ people፣ ሕዝብ። ምስለ መንፈስከ። ይካ፣ praise። ወካዕበ ናስተበቍዕ ዘኵሎ ይእኅዝ እግዚአብሔር አብ ለእግዚእ መድኃኒነ ኢየሱስ ክርስቶስ ንስእል ወነአስስ እምነ ኂሩትከ። ኦ መፍቀሬ ሰብእ ተዘከር እግዚኦ ማኅበረነ ባርኮሙ፣ praise blessing፣ ላዕለ ሕዝብከ በትእምርተ መስቀል። ይዲ deacon። ጸልዩ በእንተ ዛቲ ቤተ ክርስቲያን ቅድስት ወማኅበርነ ውስቴታ፣ people ሕዝብ፣ ማኅበርነ ባርክ በሰላም። You can praise. ወረስዮሙ ከመ ይኩኑ ለከ ዘእንበለ ክልአት ወኢጽርዓት ይግበሩ ፈቃደከ። ቅድስተ ወብፅዕተ ቤተ ጸሎት ቤተ ንጽሕ ወቤተ በረከት ጸግወነ እግዚኦ ለነ ለአግብርቲከ ወለእለ ይመጽኡ እምድኅሬነ እስከ ለዓለም መዋዕለ ጸጉ። ተንሥእ እግዚኦ አምላኪየ ወይዘረዉ ፀርከ ወይጐዩ ኵሎሙ ቅድመ ገጽከ እለ ይጸልኡ ቅዱሰ ወቡሩከ ስመከ። ወሕዝብከሰ ይኩኑ ቡሩካነ በበረከተ አእላፈ አእላፋት ወትእልፊተ አእላፋት እለ ይገብሩ ፈቃደከ ለዝሉፉ በኵሉ ጊዜ በጸጋ ወሣህል ዘለፍቅረ ሰብእ ዘለወልድከ ዋሕድ እግዚእነ ወአምላክነ ወመድኃኒነ ኢየሱስ ክርስቶስ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም አሜን። ይዲ ዲከን። ንበል ኵልነ በጥበበ እግዚአብሔር አውሥኡ ጸሎተ ሃይማኖት። ነአምን በአሐዱ አምላክ ገባሬ ኵሉ ፍጥረት አብ ለእግዚእነ ወአምላክነ ወመድኃኒነ ኢየሱስ ክርስቶስ። እስመ አልቦ ውስተ ህላዌሁ አመክንዮ በከመ አቅደምነ ነጊረ አላ ባሕቱ ህልው በኵሉ መዋዕል አልቦቱ ጥንት ወኢተፍጻሜት ወቦቱ ብርሃን ዘኢይጠፍእ ወአልቦ ዘይክል ቀሪበ ኀቤሁ። ኢኮነ ክልኤተ ወኢሠለስተ ወኢይዌስክ አላ አሐዱ ውእቱ ባሕቲቱ ዘይነብር ለዓለም እስመ ኢኮነ ስውረ ዘኢይትአመር ዳእሙ ጥዩቀ አእመርናሁ በኦሪት ወበነቢያት ከመ ውእቱ አኃዜ ኵሉ ወሥሉጥ ላዕለ ኵሉ ፍጥረት። አሐዱ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ ዘተወልደ እምቅድስት እምቅድመ ይትፈጠር ዓለም ወልድ ዋሕድ ዘዕሩይ ምስሌሁ ገባሬ ኵሉ ሠራዊት ወሢመታት ወሥልጣናት ዘሠምረ ይኩን ሰብአ በደኃሪ መዋዕል ወነሥአ ሥጋ እማርያም ቅድስት ድንግል ዘእንበለ ዘርአ ብእሲ ወተሐፅነ ምስለ ሰብእ ዘእንበለ ኃጢአት ወአበሳ ወአልቦ ጕሕሉት ውስተ አፉሁ። ወእምዝ ሐመ ወሞተ በሥጋ ወተንሥአ እሙታን አመ ሣልስት ዕለት ወዐርገ በስብሐት ኀበ አብ ዘፈነዎ ነበረ በየማነ ኃይል ወፈነወ ለነ ጰራቅሊጦስሃ መንፈሰ ጽድቅ ዘወፅአ እምአብ ወአድኀነ ዓለመ ዘህልው ምስለ አብ ወወልድ። ንብል እንከ ከመ ኵሉ ሠናይ ፍጥረተ እግዚአብሔር ወአልቦ ግዱፍ ወመንፈስሰ ሕይወተ ሥጋ። ወይእቲ ንጽሕት ወቅድስት በኵሉ። ወንሕነሰ ንብል ከመ ሰብሳብ ንጹሕ ወልደት ዘአልቦ ርኵስ እስመ ፈጠሮሙ እግዚአብሔር ለአዳም ወለሔዋን ከመ ይብዝኁ ሕዝብ። ንለቡ እንከ ከመ ቦ ውስተ ሥጋነ ነፍስ እንተ ኢትመውት ወኢትማስን ምስለ ሥጋ። ወንሕነሰ ናስቆርር ኵሎ ግብሮሙ ለዕልዋነ ሃይማኖት ወኵሎ ፍልጠተ ወሐልዮ ሕግ እስመ ርኩሳን እሙንቱ በኀቤነ። ወካዕበ ነአምን ትንሣኤ ሙታን ጻድቃን ወኃጥኣን ወዕለተ ኵነኔ አመ ይትፈደይ ኵሉ በከመ ምግባሩ። ወዓዲ ነአምን ከመ ክርስቶስ ኮነ ሕጹጸ እምትስብእቱ ወኢምንትኒ፣ አላ ውእቱ እግዚአብሔር ቃል ዘኮነ ሰብአ በጽድቅ ወዐረቀ ትዝምደ ሰብእ ምስለ ኢየሱስ ምስለ እግዚአብሔር ሊቀ ካህናቲሁ ለአብ። ኢንትገዘር እንከ ከመ አይሁድ። ነአምር ከመ መጽአ ዘይፌጽም ኦሪተ ወነቢያተ፣ በዘኪያሁ ይሴፈው ምጽአተ ኩሎሙ አሕዛብ ኢየሱስ ክርስቶስ ዘሠረጸ እምይሁዳ እምሥርወ እሴይ ዘሥልጣኑ ዲበ መትከፍቱ ሎቱ ስብሐት ወአኰቴት ዕበይ ወባርኮት ውዳሴ ወማኅሌት ይእዜኒ ወዘልፈኒ ወለዓለመ ዓለም። ካህን፣ priest say። ንጹሕ ዘኮነ ንጹሐ ይንሣእ እምቍርባን ወዘኢኮነ ንጹሐ ኢይንሣእ ከመ ኢያዕብ እሳተ መለኮት ዘተደለወ ለሰይጣን ወለመላእክቲሁ። ዘቦ ቂም ውስተ ልቡ ወዘቦ ውስቴቱ ሕሊና ነኪር ወዝሙት ኢይቅረብ። በከመ አንጻሕኩ እደውየ እምርስሐተ አፋውየ አነ ንጹሕ እምደመ ኵልክሙ በድፍረትክሙ ለእመ ቀረብክሙ ኀበ ሥጋሁ ወደሙ ለክርስቶስ። አልቦ ላዕሌየ ጥላብ ለተመጥዎትክሙ እምኔሁ ንጹሕ አነ እምጌጋይክሙ። ዳእሙ ኃጢአትክሙ ይገብእ ዲበ ርእስክሙ ለእመ በንጹሕ ኢቀረብክሙ። Deacon፣ ዲያቆን። እመቦ ዘአስተሐቀረ ዘንተ ቃለ ቀሲስ አው ዘሰሐቀ ወዘተናገረ አው ዘቆመ በቀይ ውስተ ቤተ ክርስቲያን ለያእምር ወይጠይቅ ከመ ያሕምሞ ለእግዚእነ ኢየሱስ ክርስቶስ። ወአንሳእሳ ላዕሌሁ ህየንተ ቡራኬ መርገመ ወህየንተ ስርየተ ኃጢአት እንተ እሳት ገሃነመ እሳት ይነሥእ እምኀበ እግዚአብሔር። Priest፣ ካህን። እግዚእየ ወአምላኪየ ገባሬ ሥርዓት ወሀቤ ሰላም ወፍቅር አሰስል እምላዕሌየ ኵሎ ሕሊና እኩየ ቂመ ወቅንአተ ወኵሎ ፍትወታተ ሥጋውያተ ወክፍለኒ እደመር ምስለ አግብርቲከ ቅዱሳን ለአሥመርኮ በሥነ ሕይወቶሙ መዋዕለ ፍቅር ወሰላም። እስመ አንተ ውእቱ ዘወረድከ እምሰማይ ወገበርከ ሰላመ ምስለ ሰማያውያን ወምድራውያን ወአስተጋባእኮሙ ለኵሎሙ ሕዝብከ ከመ ይሰብሑ ኪያከ እስመ ለከ ስብሐት ለዓለመ ዓለም አሜን። ይበል deacon። ተንሥኡ ለጸሎት። ሕዝብ፣ people። እግዚኦ ተሣሃለነ። ሰላም ለኵልክሙ። ይህ ይበል ሕዝብ፣ people። ምስለ መንፈስከ። Priest፣ ካህን። እግዚአብሔር ዐቢይ ዘለዓለም ዘለሐኮ ለሰብእ እንበለ ሙስና ሞተ። ዘቦአ ቀዳሚ ውስተ ዓለም በቅንአተ ሰይጣን አብጠልከ በምጽአቱ ለሕያው ወልድከ እግዚእነ ወአምላክነ መድኃኒነ ኢየሱስ ክርስቶስ ወመላእከ ኵላ ምድር ሰላመከ እንተ እምሰማያት እንተ ባቲ ሰራዊተ ሰማያት ይሴብሑ እንዘ ይብሉ ስብሐት። People። ስብሐት። እግዚአብሔር በሰማያት ወሰላም በምድር ሥምረቱ ለሰብእ። ሕዝብ ይበል ከማሁ፣ people say again። ይካ፣ praise። ኦ እግዚኦ በሥምረትከ ምላእ ውስተ አልባቢነ ለኵልነ ወአንጽሐነ እምኵሉ ደነስ ወእምኵሉ መርዓት ወእምኵሉ ቂም ወቅንአት ወእምኵሉ ምግባር ሕሡም ወእምተዘክሮ እከይ እንተ ታለብስ ሞተ ወረስየነ ድልዋነ ለኵልነ ከመ ንትአማኅ በበይናቲነ በአምኃ ቅድሳት። ይዲ፣ deacon። ጸልዩ በእንተ ሰላም ፍጽምት ወፍቅር ታምዑ በበይናቲክሙ በአምኃ ቅድሳት። People፣ ሕዝብ። ክርስቶስ አምላክነ ረስየነ ድልዋነ ከመ ንትአማኅ በበይናቲነ በአምኃ ቅድሳት። ይካ፣ praise። ወንትመቶ እንበለ ኵነኔ እምሀብትከ ቅድስት እንተ ይእቲ እንበለ ሞት ሰማያዊ በኢየሱስ ክርስቶስ እግዚእነ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም አሜን።